སྨན་པ་ཚང་མའི་སང་དྲག་ཤོག། སངས་རྒྱས་བཅོམ་ལྡན་འདས་ང་དང་ཟུག་རྔུ་ཟེར་ན་ཅི་ཟེར་ནོག་ཟེར་ན་ཟུར་མོ་ཞུས་ཏེ་ནོག་ལ། ཟུར་མོ་ཚང་མ་མེད་མཁན་ཅོ་ནོག། ཆོས་གྲོགས་ལྷན་རྒྱས་ཚང་མ་ལ་དེ་ནི་བསམ་དོན་ཆོས་བཞིན་འགྲུབ་ཅེས་དང་མི་ཚེ་དོན་ལྡན་ཡོང་ཅེས་སི་གསོལ་བ་སྨོན་ལམ་དང་མཉམ་དུ། དེ་ནི་དེ་རིང་གི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུ་བ་ཡོད། དེ་ནི་སྤྱོད་འཇུག་གི་ཕྱག་དཔེ་གཟིགས་པ་ཡིན་ན་ཤོ་ལོ་ཀ་92པ་དང་93པ། དང་པོ་92པ་ལ་གཟིགས་པ་ཡིན་ན་དེ་ནི་ཕྱག་དཔེ་གཟིགས་ས་དང་། དེ་ལ་སྨན་པ་ཐམས་ཅད་མཁྱེན། ཟུག་རྔུ་ཐམས་ཅད་འབྱིན་པ་ཡི། བཀའ་ལྟར་མི་བྱེད་སེམས་པ་ནི། ཤིན་ཏུ་གཏི་མུག་མེད་པའི་གནས། ཟེར་དེ་ནི་ཚིག་མ་རྩ་ཆེན་མོ་གསུངས་འདུག། འི་དོན་དག་པོ་ཅི་ཞུས་ཏེ་ནོག་ཞུ་མཉམ་པོ་དེ་ནི་ཡོག་ཡོག་གཟིགས་སང་གཉེན་པོ་ཀུན་ཏུ་སྤྱོད་པའི་སྟོབས། དེའི་ནང་ནས་ཀྱང་གཉེན་པོ་ཀུན་ཏུ་སྤྱོད་པའི་སྟོབས་ལ་དེ་ནི་ད་ང་དང་ངི་སྡིག་པ་སྦྱང་དགོས་ས་ནོག་ཟེར་རེ། དེ་སང་ང་ལ་དེ་ནི་ང་དང་སྡིག་པ་སྦྱང་དགོས་ཤེས་སི་དེ་ནི་དཔེ་དེ་ནི་མཛད། དེ་རིང་ང་དང་ཅི་ནོག་ཟེར་ན་དེ་ནི་སྨན་པའི་ནང་ནས་སྨན་པའི་རྒྱལ་པོ་སྨན་པ་མཆོག་ཏུ་སངས་རྒྱས་བཅོམ་ལྡན་འདས་ནོག། སངས་རྒྱས་བཅོམ་ལྡན་འདས་བཀའ་དེ་ནི་ཉན་དགོས་ས་ནོག་ཟེར་ཡོང་ས་ལ། འོ་དོ་དང་པོ་ལྟོས་སོང་ང་ཟེར་ཏེ་ནོག་པ། ལྟོས་ཀ་ཟུག་ནོག་ཞུ་མཉམ་པོ་དེ་ནི་ང་དང་དེ་སང་ང་ལ་དེ་འདི་ཞག་ནས་ཅི་ཞུ་ཀྱག་ཞུ་མཉམ་པོ། ཨ་ནི་ཐ་མལ་ནད་ཀྱིས་འཇིགས་ན་ཡང་ཟེར་དེ་ནི་ནད་ཐབས་ཆག་ཅིག་ཡིན་པ་ཡིན་ན་སྨན་པས་དེ་ནི་ཟེར་མཁན་པོ་ཉན་ན་ནི་དེ་ནད་པོ་རྒྱལ་འདུག། དེ་མེན་ནི་ཉན་ན་མི་ནུག་རྒྱལ་ལ་མི་ནུག་བ་ཟེར་ལྟོས་ཞུས། ད་ང་དང་ཅི་ཞུ་ཀྱག་ཞུ་མཉམ་པོ། དེ་ནི་ང་དང་ཉེས་པ་བརྒྱད་ཡོད་མཁན་ཡང་ན་དེ་ནི་རྩ་བའི་ཉོན་མོངས་པ་དང་ཉེ་བའི་ཉོན་མོངས་པ་ཙོགས་སེ་ཉེས་པ་བརྒྱད་ནང་ནས་ཉེས་པ་གཅིག་ཡིན་པ་ཡིན་ན་ཡང་དེ་ཉེས་པ་གཅིག་པའི་བ་སེ་མི་ཚང་མ་དེ་ནི་ངན་སོང་ང་འཕང་ནོག་ཟེར། ངན་སོང་གི་སྡུག་བསྔལ་མང་པོ་མྱོང་བཅུག་ག་ནོག། དེ་སྡུག་བསྔལ་མྱོང་མཁན་ནི་དེ་ནི་སྡུག་བསྔལ་པོ་སེལ་ཅེས་སི་སྨན་པོ་ཁྱེར་རེ། དེ་ནི་ང་དང་བདག་པས་གཞན་གཅེས་པའི་བྱང་ཆུབ་ཀྱི་སེམས་ཡང་མེན་ན་དེ་ནི་ང་དང་གཉེན་པོ་ཀུན་ཏུ་སྤྱོད་པའི་དེ་ནི་སྟོབས་པོ་དེ་ནི་སྦྱང་དགོས་ཟེར་ནོག། ལྟོས་དེ་ནི་འཇིག་རྟེན་ན་དག་ས་ཡོད་དེ་ནོག་མ་གཏོགས་དེ་ནི་འཇིག་རྟེན་ན་མ་རྙེད་པ་ལ་དཀོན་པོ་ནོག་ཟེར་རེ། དེ་ནི་མདང་བར་དུ་ལྟོས་ཞུས་ཀྱག་པ། ད་དེ་ནི་ང་དང་དེ་ཀ་ནི་མཚམས་པོ་དེ་ལ་ཟེར་མཁན་པོ་དེ་ཟེར་མཁན་པོ་དེ་སྔན་མ་ལ་ཞུ་དགོས་ཟེར་ནོག། ག་འོ་ཞུ་མཉམ་པོ། དེ་ནི་ང་དང་ཉེས་པ་མང་པོ་ཡོད་མཁན་ནི་ནད། ཡང་ན་འདོད་ཆགས་དང་ཞེ་སྡང་ལ་སོགས་པའི་ཉེས་པ་མང་པོ་ཡོད་མཁན། དེ་ཉེས་པ་མང་པོ་བོ། ཡང་ན་དེ་ནི་འདོད་ཆགས་དང་ཞེ་སྡང་ཡོད་པ་ཟེར་ནས་དེ་ང་དང་ཅི་ནོག་ཟེར་ན་ཟུར་མོ་མང་པོ་ཡོང་ནོག། དེ་ཟུར་མོ་རྒྱལ་ཅེས་པོ་ལ་དེ་ནི་སྨན་པ་ཚང་མའི་སང་དྲག་ཤོས་པོ་ནི་ཐམས་ཅད་མཁྱེན་པ་སངས་རྒྱས་ཡིན་ནོག་ཟེར་རེ། དེ་ལ་སྨན་པ་ཐམས་ཅད་མཁྱེན་ཟེར་འདུག་ག་ལ། འདོད་ཆགས་དང་ཞེ་སྡང་ལ་སོགས་པ་དེ་ནི་ཉེས་པ་བརྒྱ་ཡི་དེ་ནི་ང་དང་སེལ་མཁན་སྡུག་བསྔལ་བརྒྱ་སེལ་མཁན་ནི་དེ་ནི་བརྒྱ་ཟེར་མཉམ་པོ་སྡུག་བསྔལ་མ་མང་པོ་སེལ་མཁན་པོ་ཁྱེར་རེ་སྨན་པ་ཟེར། དེ་ལ་སྨན་པ་སུ་ནོག་ཟེར་ན་ཐམས་ཅད་མཁྱེན་པ་སངས་རྒྱས་བཅོམ་ལྡན་འདས་ཡིན་ནོག་ཟེར་རེ། འོ་ན་སངས་རྒྱས་བཅོམ་ལྡན་འདས་ཅི་མཛད་ད་ནོག་ཟེར་ན་ཟུག་རྔུ་ཐམས་ཅད་འབྱིན་པ་ཡི། དེ་ནི་སྨན་པ་ཚང་མའི་སང་དྲག་ཤོས་སངས་རྒྱས་བཅོམ་ལྡན་འདས་ང་དང་ཟུག་རྔུ་ཟེར་ན་ཅི་ཟེར་ནོག་ཟེར་ན་ཟུར་མོ་ཞུས་ཏེ་ནོག་ལ། ཟུར་མོ་ཚང་མ་མེད་མཁན་ཅོ་ནོག་ཟེར་ཧ་ལ། དེ་ནི་ང་དང་ནད་རིགས་404་ད་ཡིན་ད་ཡིན། དེ་ནི་ང་དང་འདོད་ཆགས་ལ་སོགས་པའི་ཉེས་སྐྱོན་ཚང་མ་སུས་མེད་མཁན་ཅོ་ནོག་ཟེར་ན་སངས་རྒྱས་བཅོམ་ལྡན་འདས་མེད་མཁན་ཅོ་ནོག་ཟེར། ཟུག་རྔུ་ཐམས་ཅད་འབྱིན་པ་ཡི་ཟེར་ནས་ཟུག་རྔུ་ཐམས་ཅད་ཟུར་མོ་ཚང་མ་མེད་མཁན་ཅོ་ནོག་ཟེར་ནོག། ད་ཟུར་མོ་ཚང་མ་མེད་མཁན་ཅོ་མཁན་ནི་སངས་རྒྱས་བཅོམ་ལྡན་འདས་དེ་ནི་གསུང་བཀའ་ལྟར་མི་བྱེད་སེམས་པ་ནི། ད་རུང་ཡིན་ན་དེ་ནི་སོ་སོ་ཟུར་མོ་ཡོད་པ་ཧ་གོ། དེ་ནི་དེ་ཟུར་མོ་རྒྱལ་ཅེས་པོ་དེ་ནི་སངས་རྒྱས་བཅོམ་ལྡན་འདས་ལ་དེ་ནི་སྨན་པོ་ཡོད་ཅེས་པོ་ཧ་གོ། དེ་ནི་སྨན་པོ་ཡང་དེ་ནི་སངས་རྒྱས་ཀྱི་གསུང་པོ་ཡིན་པ་ཧ་གོ་བ་ཡིན་ན། ད་རུང་དེ་ནི་སངས་རྒྱས་བཅོམ་ལྡན་འདས་བཀའ་བོ་དེ་ནི་མ་ཉན་པ་ཡིན་ན་ཟེར་ན་བཀའ་ལྟར་མི་བྱེད་སེམས་པ་ནི་སངས་རྒྱས་བཀའ་ནང་བཞིན་མ་ཅོ་མགོ་ལོག་རྐྱང་རྐྱང་མཛད་པ་ཡིན་ན་ནི། དེ་ནི་ཅི་ནོག་ཟེར་ན་དེ་མི་ད་ཤིན་ཏུ་གཏི་མུག་ཟེར་ཅང་མ་ཤེས་མཁན་བུང་བུ་བུང་ནག་ཡིན་ནོག་ཧ་ལ། ཅང་མ་ཤེས་མཁན་དེ་ནི་ཤིན་ཏུ་གཏི་མུག་མེད་པའི་གནས་ཟེར་མཉམ་པོ་དེ་ནི་ལྟོ་ལ་མེ་ར་བཏང་དགོས་ཤེས་ཤིག་ནོག་པ་ཞུས་ཏེ་ནོག། ཅི་ཟེར་ན་སངས་རྒྱས་བཅོམ་ལྡན་འདས་ང་དང་སྐྱིད་པོ་ཡོང་ཅེས་ཚང་མ་ལམ་པོ་བསྟན་ནས་ཤིག་དང་། དེ་ནི་སྐྱིད་པོ་ག་ཡོང་སའི་ག་སྐྱོད་དང་སྐྱོད་ཟེར་རིན་ཞིག་དང་ང་མེ་དོམ་ལ་མཆོང་ངེ་ཟེར་རིན་མགོ་ལོག་ཅོན་འདུག་པ་ཡིན་ན་ནི་བདེན་པའི་རང་ད་དེ་མི་ད་མ་ཐབས་ཆག་ཡིན་ནོག་ཟེར་རེ། དེ་ནི་ཤོ་ལོ་ཀ་92པ་ཏོ་གསུངས་པ་ཟེར་ཏེ་ནོག། ད་དེ་ནི་ཤོ་ལོ་ཀ་93པ་ཞུས་པ་ཡིན་ན། གཡང་ས་ཐ་མ་ཆུང་ངུ་ལ། བག་ཡོད་གནས་པར་བྱ་དགོས་ན། དཔག་ཚད་སྟོང་དུ་ལྟུང་བ་ཡི། ཡུན་རིང་གཡང་སར་སྨོས་ཅི་དགོས། གསུངས་པ་ཟེར་ཏེ་ནོག་པ། ཡང་ཅི་གསུངས་པ་ཟེར་ཏེ་ནོག་ཟེར་ན་དེ་ནི་སྡིག་པ་སྦྱང་ཅེས་པོ་ཡིན་ཅི་མིན་ཅི་འབད་དགོས་ས་ནོག་ཟེར་ན་ལ། དང་པོ་ལ་ཅི་ནོག་ཞུ་མཉམ་པོ་ད་རེས་92པའི་ལ་ཞུ་རྒྱ་ལ། དེ་ནི་ང་དང་སངས་རྒྱས་སི་བཀའ་ནང་བཞིན་དེ་ནི་ཅོ་དགོས་ས་ནོག་མ་གཏོགས་དེ་ནི་སངས་རྒྱས་སི་ང་དང་ད་ཅིག་སྡུག་བསྔལ་ཚང་མ་སེལ་འདུག་ག། དེ་ནི་སྡུག་བསྔལ་སེལ་ཅེས་པོ་སངས་རྒྱས་སི་ལག་ག་འདུག་ག་ཟེར། ད་སངས་རྒྱས་སི་བཀའ་ལྟར་བཞིན་ཅོས་པ་ཡིན་ན་ནི་སྡུག་བསྔལ་དེ་ནི་ཐམས་ཅད་སེལ་ཐུབ་པ། ཏོ་མ་ཅོས་པ་ཡིན་ན་ནི་ད་མི་ཐབས་ཆག་དེ་ནི་ང་དང་མེ་ར་བཏང་དགོས་ཤེས་ཤིག་ད་དེ་ནི་མ་ཐབས་སྐྱོ་པོ་ཡིན་ནོག་ཟེར་ཞུས། ད་ཡང་བསམ་པ་བཏང་མཉམ་པོ་དེ་ནི་ཅི་ནོག་ཞུ་མཉམ་པོ་གཡང་ས་ཐ་མ་ཆུང་ངུ་ལ་ཟེར་མཁན་པོ། དཔེ་ཆ་ན་གཟིགས་པ་ཡིན་ན་གཡང་ས་ཐ་མ་ཆུང་ངུ་ལ་ཟེར། དེ་ནི་ང་དང་བྲང་གཡང་ས། དེ་ནི་ཙོགས་དེ་ན་ཙོགས་ལམ་ཙོགས་དེ་ན་ཙོགས་ལ་དེ་ནི་ང་དང་ཆུ་ཙོགས་དེ་ཟུག་ཅིག་ཡོད་པ་ཡིན་ན་ཟེར་ནོག། གཡང་ས་ཐ་མལ་ཆུང་ངུ་ལ་ཟེར་རེ། ད་ལམ་ཅིག་ལ་སྐྱོད་རྒྱ་ལ་ལམ་ཡོད་དེ་ནི་ཟུར་ནས་དེ་མོ་ཅོས་ཏེ་མ་སྐྱོད་ན་ག་རི་མང་པོ་ཡོད་ས་ཊ་ཕིག་ཅིག་ཡོད་པ་ཡིན་ན་དེ་ནི་ང་དང་ག་རི་ནན་བཏང་ཆ་ནོག། ཨ་ནི་རི་ལ་སྐྱོད་པ་ཡིན་ན་དེ་ནི་ཡང་ནས་བུད་ཆ་ཆ་གཟིགས་པ་ཡོད་ཀྱག། ཁ་ཐོག་ཡིན་ན་དེ་ནི་ང་དང་ཁ་ཐོག་ནས་བུད་ཆ་ཆ་ཡོད་དེ་ཚོ་ཇི་རིགས་ཡོད་རྒྱ་ལ་ཅི་ཅོ་ནོག་ཟེར་ན་བག་ཡོད་གནས་པར་བྱ་དགོས་ན། ཁ་ཐོག་ནས་ཆ་རྒྱ་ལ་དེ་ནི་ང་དང་སྐྱོ་ར་ཅི་དང་མེད་པ་ན་ལྟས་ཏེ་དེ་ནི་བསམ་སེ་སྐྱོད་ད་ནོག། དེ་ན་ཙོགས་ལམ་ནས་སྐྱོད་རྒྱ་ལ་ལམ་ནས་ལྟས་སེ་བསམ་སེ་སྐྱོད་ད་ནོག། དེ་ན་ཙོགས་ཆུ་ཙོགས་ཤིག་ཡོད་པ་ཡིན་ན་ཆུ་ཆེན་མོ་ཀུན་ལ་ལྟས་སེ་བསམ་སེ་སྐྱོད་ད་ནོག་ཞུས་ཏེ་ནོག། གཡང་ས་ཐ་མལ་ཆུང་ངུ་ལ་ཟེར། གཡང་ས་ཟེར་ཉམ་པོ་དེ་ནི་ཟུར་དང་ཉེན་ཁ་ཡོད་ས་ཞུས་ཏེ་ནོག་པ། ཆུན་ཚེགས་ཡིན་པ་ཡིན་ན་ང་དང་ཡང་དེ་ནི་སེམས་པོ་སྲུང་སེ་དེ་ནི་དེ་ཚ་ག་དེ་ནི་སྐྱོན་ཆ་མ་བཅུག་ག་ཏན་ཏན་གཟབ་གཟབ་བཅོས་ཏེ་སྐྱོད་ད་ནོག་པ་ཟེར་ནོག། གཡང་ས་ཐ་མལ་ཆུང་ངུ་ལ་བག་ཡོད་གནས་པར་བྱ་དགོས་ན་ཟེར་ན་དེ་ཚ་དེ་ནི་ཕོག་མ་བཅུག་ག་ལམ་མ་དེ་ནི་ལྟས་སེ་སྐྱོད་ད་ནོག་པ་ཞུས་ཏེ་ནོག་ག་ལ། དཔག་ཚད་སྟོང་དུ་ལྟུང་བ་ཡི། ཡུན་རིང་གཡང་སར་སྨོས་ཅི་དགོས། དེ་ནི་ང་དང་ཤིས་པ་ཡིན་ན་ཅི་ཆ་ཟེར་ན་དེ་ནི་དཔག་ཚད་སྟོང་ན་བུད་ཆ་ནོག། དག་ས་དེ་ནི་ང་དང་གཡང་ས་ཐ་མལ་ཁ་ཐོག་ནས་ཡོག་བུད་ན་ཁོ་ག་སི་བུད་ན་ཡིན་ན་ཕུཊ་10འི་ནང་ལོགས་ཕུཊ་7ཅིག་གི་ནི་ཡོག་བུད་ད་ནོག། དེ་ནི་ག་སི་དེ་ནི་དམྱལ་བ་ནི་དེ་ནི་བུད་པ་ཡིན་ན་ཀ་རུ་བུད་ད་ནོག་ཟེར་ན་དེ་ནི་དཔག་ཚད་དེ་ནི་32000ཡོག་བུད་ཆ་ནོག་ཟེར་ས་ཡི་ངོས་བཞི་ན་ལྟོས་སོང་ང་ཟེར་ཏེ་ནོག་པ། དེ་ནི་མཛོད་ནས་སུ་དམྱལ་བ་ཀ་ནས་བུད་ད་ནོག་ཟེར་ཉམ་པོ་དག་ས་འཛམ་བུ་གླིང་ནི་དེ་ནི་ཀ་རུ་བུད་ཆ་ནོག་ཟེར་ན་དེ་ནི་དཔག་ཚད་20000འི་ནང་དེ་ནི་དམྱལ་བ་མནར་མེད་ཟེར་མཁན་པོ་ཡོད་ཀྱག། དེ་རུ་བུད་ཆ་ནོག་ཞུས་ཏེ་ནོག་ཧ་ལ། ཐོས་སོང་པ་ཟེར་ནི་ཁང་པའི་ཁ་ཐོག་ནས་བུད་ཆ་དེ་ན་ཙོགས་ཆུའི་ནང་བུད་ཆ་ཟེར་ག་རི་དེ་ནི་ཐོག་ཞིག་ལ་ཁོང་བརྡབ་བཏང་ཆ་བུད་ཆ་ཆ་པོ་ལ་ང་དང་ཏན་ཏན་བཅོས་ཏེ་དེ་ནི་བསམ་བློ་བཏང་སྟེ་གཟབ་གཟབ་བཅོས་ཏེ་སྐྱོད་དགོས་ན། དེ་ནི་དམྱལ་བའི་ནང་བུད་རྒྱ་ལ་ནི་དཔག་ཚད་སུ་དེ་ནི་3000 དང་དཔག་ཚད་20000འོ་བུད་ཆ་ནོག། དོ་ལ་དང་དེ་ནི་མ་དེ་ནི་ང་དང་གཟབ་གཟབ་བཅོ་དགོས་ཤ་ནོག་པ་ཟེར། ཏན་ཏན་བཅོ་དགོས་ཤ་ནོག་པ་ཟེར། ཀེར་བཅོ་དགོས་ཤ་ནོག་པ་ཟེར་མཁན་དཔག་ཚད་1000དུ་ལྟུང་བ་ཡི་ཟེར་ཉམ་པོ་བུད་ན་དཔག་ཚད་1000ན་བུད་ཆ་ནོག། དེ་ནི་ཡུན་རིང་པོ་དོ་ཡང་དེ་ནི་དག་ས་ང་དང་ཁ་ཐོག་ཅིག་ནི་བུད་པ་ཡིན་ན་ཙ་བུད་དེ་དེ་ནི་ཕོག་ན་ནི་དེ་མང་ཁང་མང་ཁང་ཁྱེར་ཆ་ནོག། ག་ཅི་མ་ཕོག་ན་ནི་ཡང་ལྟ་བི་ཡོང་ཆ་ཅན་ཅིག་ནོག་པ། དེ་ནི་དམྱལ་བའི་ནང་དེ་ནི་ང་དང་འདུག་པ་ཡིན་ན་དམྱལ་བའི་དེ་ནི་ཚེ་ཁོ་རང་པོ་དེ་ནི་ཚེ་ལོ་དེ་ནི་ཁྲི་མང་པོ་ནོག་པ། སོང་པ་ཟེར་ནི་དེ་ནི་དཔེར་ན་ཅི་ཆུ་བུར་ཅན་ཟེར་ཟེར་བ་ཡིན་ལ་ཡི་ཆུ་བུར་ཅན་དམྱལ་བ་ཆུ་བུར་ཅན་ཞེས་པ་ན་ཚེ་ལོ་ཁྱེར་དེ་ནི་ཁྲི་3000 ཙོགས་ནོག་པ། འོ་དེ་ཟུག་ག་དེ་ནི་ང་དང་དེ་ཙོགས་དམྱལ་བ་རེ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 ་ལ་ཚེ་མི་འདྲ་བ་ཚེ་ཚད་དེ་ནི་རིང་མོ་ཨ་ནི་བུད་ས་པོ་དཔག་ཚད་མང་པོ་ཡོད་བུད་ཆ་ནོག། དེ་རྒྱ་ལ་ད་མ་དེ་ནི་ང་དང་ཚང་མ་ལོག་སེ་གཟབ་གཟབ་ནན་ཏན་བཅོ་དགོས་ཤ་ཞིག་ནོག་པ། དོ་སོང་པ་ཟེར་ནི་སྡིག་པ་དེ་ནི་སྦྱངས་ཏེ་གཉེན་པོ་བསྟེན་དགོས་ས་ནོག། གཉེན་པོ་ཀུན་ཏུ་སྤྱོད་པའི་སྟོབས་བཅོ་དགོས་ས་ནོག་ཟེར་ད་དོ་སོང་ང་ཟེར་ཏེ་ནོག།